လွန်ခဲ့တဲ့23နှစ်ကဥရကာယကို17ရက်ခီးစဉ်သွားခဲ့တယ်။ပြည်ရွှေတောင်ပရဗိုက်တန်ရွာဟောင်းပေါ့နော်အဲ့မှာပူဇော်ခွင့်ပြုမယ်ဆိုလို့ရှိရင်တော့ဒီအစီလေးကနေပြီးတော့အပင်လေးပေါက်ပြီးတော့မြမပြီးကိုတည်ယူခွင့်ရပါစေဆိုပြီးဆုတောင်းလိုက်တာ။အစီ50လောက်ယူပြီးတော့စိုက်တာတော့မပေါက်ဘူးတဲ့။အဲအဲ့မှာ17ရက်အကုန်လုံးဖျားရဖူးပြီးတော့ပြန်လာတဲ့ခါကျတော့အရင်ဆုံးအဲ့ကြောင်ထဲကိုပြန်ဝင်တဲ့အချိန်မှာရေကန်တာလေးပါအပင်ကြည့်ရတော့လက်တန်းအဲလက်တန်းတော့မဟုတ်ဘူးပေါ့ဒလလောက်လေးပေါ့အဲဒလလောက်လေးအပင်နေထွက်လေရင်ခွင်းလည်းရောက်ကောအဲ့အပင်ကိုတဲခွင်းမရှိဘူးဆိုပြီးတော့ immigration ကတိမ့်ပြစ်လိုက်ရတကယ်လို့များအဲ့အပင်များတစ်ခုခုဖြစ်သွားခဲ့ရင်တပိတော့အဲ့ရွှေတောင်မျိုးလုံးဝခြေမချတော့ဘူးဗျာလို့ဆိုပြီးတော့ဘဖို့ဝင်ပြောတာဘာမှပြီးကိုတိုင်ကိုကြအဲ့လိုပင့်ဆောင်လာတဲ့ဒါတကယ်ကျွန်တော်တို့ body ပင်အစ်စ်ပေါ့နော် body ညောင်ပင်ပေါ့ body ညောင်ပင်ကအစ်စ်ပေါ့ဒီကြောင်ကတော့စိတ်တဒုက္ခကြောင်ပေါ့ရွှေတောင်နာပြည်ရွှေတောင်မြို့နော်ပြည်ရွှေတောင်ပရိုက်ပိုက်တန်ရွာဟောင်းပေါ့အဲရွာဟောင်းပေါ့အာဒီနေရာလေးကကျွန်တော်မိမရဲ့ဇာတိချက်မြုပ်မွေးရမြေလေးပေါ့အခုသွားမှာတော့ကျွန်တော်လွန်ခဲ့တဲ့23နှစ်ကဗုဒ္ဓဂါရကို17ရက်ခီးစဉ်သွားခဲ့တယ်အဲ့ဒီသွားခဲ့တဲ့အချိန်တော့အာသာသာကြီးရဲ့ကိုဝင်ကြီးနဲ့ပေါ့နော်သာသာကြီးရဲ့ကိုကြီးနဲ့အဲ့တော့အာမိမအဲ့ချိန်မှာလိုက်လို့မရခဲ့ဘူးဒါပေမဲ့သွားဖို့ကလည်းအစီအစဉ်ကအာတခြားအကြောင်းအရာတွေနဲ့ပေါ်လာတော့ကျွန်တော်တယောက်တည်းပဲသွားတယ်အဲ့ချိန်မှာမိမကဘာလို့ခြင်းလဲဘာဝယ်ခဲ့ရမလဲဗုဒ္ဓဂါယာနေဆိုတော့သူကသူ့ရဲ့မွေးရဇာတိမြေလေးမှာတဲ့အဲ့ဒီ body ပင်ဘွားလေးပေါ့နော်သူပူဇော်ခြင်းလေအဲ့ဒါလေးပြေဆောင်ခဲ့ပြီပါဆိုတာနဲ့ကျွန်တော်ကမိမစကားကိုဘယ်လောက်နားထောင်လဲဆိုတော့ဒီဂါယာလေးစိတ်ရောက်တာနဲ့လေးစိတ်ကဆင်းဆင်းချင်းဘုန်းကြီးเจ้าမှနေရာဘာကြီးဒီတော့မချနိုင်ဘူးအဲ့ဒီဘာကြီးထားခဲ့ပြီးတော့ချက်ချင်းဂါယာကိုအဲ့ဘောရီညောင်ရှိတဲ့နေရာဘယ်လိုသွားရလဲဆိုပြီးတော့ကျွန်တော်အဲ့ရကိုရင်လေးတစ်ပါးကိုမေးပြီးတော့ဆိုင်ခင်နဲ့ကျွန်တော်ကအဲ့ဘောဒီပင်ရှိတဲ့နေရာသွားတာပေါ့နော်သွားပြီလို့ရှိရင်ကျွန်တော်အဲ့ဘောဒီပင်ခြေရင်းမှာ10မိနစ်လောက်တရားထိုင်နေပြီလို့ရှိရင်အဲ့လိုအောက်မှာအခုလိုမျိုးတွေ့တဲ့ဒီပါအစီလေးတွေရှိတယ်ဒါကူတော့လှဲထားလို့တိတ်မတွေ့ရနော်အဲ့မှာအဲ့ဘောဒီပင်ကအစီလေးကိုကျွန်တော်ကောက်ပြီလို့ရှိရင်အဲ့ပလတ်စတစ်လေးကျွန်တော်ယူလာတဲ့အဖုန်ကြောင်နေပေါ့နော်အဖုန်ကြောင်နေပတ်စတွေယူပြီးရင်အဲ့အစီလေးကိုထက်ပြီးရင်အဲသဲလေးကိုအဲ့လိုမျိုးလေး body ပင်ရဲ့အချင်းလေးအဲ body ပင်ပရဂုံကပေါ့နော်အဲ့သဲလေးကိုယူပြီးတော့အဲ့အလေးကိုထက်ပြီးရဲ့အချိန်မှာဆူတောင်းတာပေါ့ဒီမြတ်စွာဘုရားဝင်ခဲ့တဲ့ဒီ body ဒီမှာဒီပြီးတော့တို့ဒီမိမရဲ့ဇာတိလေးဖြစ်တဲ့ရွှေတောင်ပြည်ရွှေတောင်ပရဗိုက်တန်နော်ပရဗိုက်တန်ရွာဟောင်းပေါ့နော်အဲ့မှာပူဇော်ခွင့်ပြုပါပူဇော်ခွင့်ပြုမယ်ဆိုလို့ရှိရင်တော့ဒီအစီလေးကနေပြီးတော့အပင်လေးပေါက်ပြီးတော့မြမပြီးကိုတည်ယူခွင့်ရပါသေးဆိုပြီးဆူတောင်းလိုက်တာဆူတောင်းပြီးတော့ပြန်သွားတယ်ပေါ့ပြန်သွားတော့ကိုရီနဲ့အတူတူဖျားဘူးလာတဲ့ပါလာတဲ့သူတွေကအားတဲ့နေထူနိုင်တဲ့အစီလေးကအစီ50လောက်ယူပြီးတော့စိုက်တာတော့မပေါက်ဘူးတဲ့အဲသူကအမင်းတစီရနဲ့ဘလို့ပေါက်ပါလေတဲ့ဟောအဲ့ကျော်ကိုလည်းနည်းနည်းတော့စိတ်ထဲမှာတမျိုးဖြစ်သွားကိုကနာမရောက်ဘူးလေတခါမှလည်းဟာဟုတ်ပါမလားပေါ့အဲ့ဆိုဘလို့လုံးမယ်မသိဘူးပေါ့ခင်ဗျာဒါတော့လေနောက်တစ်ခေါက်သွားဖို့ကြလဲမဖြစ်နိုင်တော့ဘူးလေဟိုဟိုသွားမယ်ခီးစဉ်ကလူအများနဲ့သွားရတာဖြစ်တော့ငါတကယ်မထူဘူးပေါ့အဲ့ရကိုတော်လေးကိုညက်နေကြတော့ကိုတော်လေးရေချူတဲ့ချိန်မှာဒီရာလေးကိုရီလေးလောင်းလောင်းပေးပါဆိုပြီးအိုက်ကိုတော်လေးကိုဟိုကတ်ခဲ့တာပေါ့နော်အဲအဲ့မှာ17ရက်အကုန်လုံးဖျားရဖြူပြီးတော့ပြန်လာတဲ့ခါကျတော့အရင်ဆုံးအဲ့ကြောင်ထဲကိုပြန်ဝင်တဲ့အချိန်မှာ
ไอ้สิวปี้ดาบ่เนาะปี้ๆแล้วสิกันน่ะเลิบอ่ะอเปญจี้เลยรอละตันละตันหนองบ่บ่ละละหลอกเลยบ่ละละหลอกเลยอเปญนี่ถั่วอเปญนี่ถั่วอ้าวมันวันตาล่ะบ่อ้าววันตาพี่พาทาสิเนาะอ่าตะแกกูเตยคว้นยาบีสุบิรอะหล่าเลยเป็ดส่องล่ะเป็ดส่องล่ะเลยล่ะอ๋อลีนคว้นเลยยอกก่ออ้ายอเปญโตเตยคว้นไม่สิวสุบิรออิมิเกรชั่นอ่ะเต็งไปไล่อ้าเต็งไปไล่รอ ไอ้มาบ่บ้ามาบลูมากูပြောမရဘူးเออဘာသာစကားလည်းမကျွမ်းခြင်းกูပြောတာလည်းသူတို့ကနားမလည်နဲ့အဲ့လိုမျိုးနေလာရင်းနဲ့ဘင်းထွက်ဖို့ကလည်းတော်တော်နီးကပ်လာတဲ့အချိန်မှာနောက်ဆုံးကြံရမရတော့အဲ့ကျွန်တော်တို့ခီးသွားတဲ့တလျှောက်လုံးမှာဒီလိုက်ပြီးတော့ဟိုတရားလိုက်ပြပေးတယ်ဘယ်နေရာမှာမြတ်စွာဘုရားသတင်းသုံးတဲ့ဘယ်နေရာမှာမြတ်စွာဘုရားဟောတယ်ဆိုအဲ့အဲ့ကျွန်တော်တို့စတေးရလုံးလုံးလိုက်ပြ
อ่าไอ้เสียรอนี่พี่รอกลูเวกลูเวเนาะกลูเวตะกะตุตะกะตุอ๋อพ่องนี่ชิมหมอเนาะพ่อบ่พ่อกลูเวตะกะตุตะกะตุไอ้ไอ้จะกูละสิไอ้เจ้านายเสียรอวะลั่นพงเสร็จพี่รอเสียรอพะยาตะบี้รอโอ้อะล่ะลีกูนี่บ่าวเตะตั้วจินโนซะเนี่ยไอ้เสียรอลาพี่รออ่ากูเปล่าล่ะบ่อ่าเปล่าๆๆบลาบ่ลายเลยไม่ดีลีนถั่วโพเซมเนี่ยอโลมาอารมณ์พี่วะพี่ตั้วชิมแกเมตั้วรอเนี่ยเสียรอเมตั้วเมตั้วเนี่ย ว่าไม่เดียวเลยส่งมาสว่าไอ้อะไรไปพี่ไปเลยหมดแหละเลยหมดแหละพี่ว่าบ่มาพี่โอ้กูไรกูจะอะไรเป็นสาวลาเด้ดาตะแกเราบอดี้เป็นอสิบเนาะบอดี้ยาวเป็นบ่อสิบบ่อดี้ยาวเป็นบ่อสิบบ่ดังนั้นเราจะเราพี่ยาวลาเป็นพี่ๆช่วยเราไม่อยู่ยาวเป็นพี่ๆเราไม่มาในสาดีที่ประไบเด้ยัวเข้ามาวิ่งยาวไปรอผู้เหมียวปู่โซลุ ยาวมาเลยสุดแล้วตะเถียงกองเลยป้าไปอ่ะสิอ่าไม่มาใครก็ปี้อย่างแล้วอ่ะดิเออเปียวไปเปล่า ตัวปลาล่ะติดติดเลยตัวติดติดเลยติดติดเลยสุดหรอเลยอ่ะโอ้ไส้ปูอ่ะเราบ่เนาะไส้ปูอ่ะเราไอ้ตรงอ่ะมาสีมาดีญาติเลี้ยงเว้ยเลี้ยงลานี่ลานี่แค่จะเราตัวดีจ้าวเปลี่ยนไปบ่สกัวเล็กโกยโกวินเนี่ยสุดหรอโอ้ลาลูกก็ไม่อยากเลยลาลูกตัวลูกก็ไม่อยากหรออ่ะเนี่ยแกญาติเลยดาวพ่อพ่อเจ้าเปลี่ยนตัวไปดีเปลี่ยนบ่เนาะเปลี่ยนตัวอ่ะพี่พ่อพ่อโอ้มากูไรเช่าไหมบ่เนาะ ဆိုပြီးတော့အာနဲ့ဖဖုံးအဲ့အပင်လေးကိုတပီတော်ကိုရှင်းအောင်စိုက်ပြီးတပီတော်ကိုဟိုဒီအပင်ကိုရှင်းအောင်စိုက်ဟိုစောင်းရှောက်ပေးပါဘောเนาะစောင်းရှောက်ပေးအခုကတော့တပီတော်ကကြတော့ကိုဝင်းနဲ့ဆိုတော့လာလို့သွားလို့အဆင်မပြေဘူးဘောเนาะအတကယ်လို့များအဲ့အပင်များတခုခုဖြစ်သွားခဲ့ရင်တပီတော်ကအဲ့ရွှေတောင်မြေကိုလုံးဝချေမချတော့ဘူးဖီးရလို့ဆိုပြီးတော့ဖဖုံးကိုပြောတာ ရှောက်တာပေါ့เนาะကွာအဲ့လိုမျိုးရှောက်တော့အမလေးတဲ့ဟိုဒီကိုတူမလည်းတော်တာပေါ့เนาะဖဖုံးနဲ့ဆိုရင်အဲ့လိုတူမလည်းတော်တယ်ဟိုကိုဟိုဘယ်လိုပြောလဲကိုဦးလေးဖုံးကြီးပေါ့เนาะဆိုတော့အဲ့တူတူမကတော့မလာလို့မရဘူးတဲ့သူဒီပြင်စတေချာဆောက်ရှောက်ပေးပါမယ်ဆိုပြီးတော့အခုဒီလိုဖြစ်နေအဲ့လိုပေါ့เนาะအမတို့ကဂျိုးရှိခွင်နေပါတယ်ပတ်ပေါ့အာဒီမှာဖရားလည်းဒါဒီဖရားလည်းကိုတို့မိသားစုပ
ตาเราตาเราคิดอยากดูตายเองสิดาสุเนี่ยนะพี่ดาสุเนี่ยก็กูจะเลยดีเนาะนะวิเล่ป่วยดีตุรุตุรุดาตุรุดิสุขาพี่ละบ่ไอ้กูส่วนดีเนี่ยส่วนเองนะก็ส่งย้อนตัวเมื่อเราดีมาตัวเราสิสิกากาได้พี่แม่จิบาร์เลยพงยี่ลีดิพงพงอ่ะปุ๊บไปเลยเด็กแกกูวันตาพี่ดีพี่อะไรพี่ดีเจ้ามาเว้ยตาเราลีลาไปเนาะอ่ะเชื่อมโยงไปกันละ ตลาดดีมาแต่แบบเวกเหรอบ่เนาะตลาดแต่แบบเวกเหรอเปียดีมีเนี่ยเลยเอ้อว่าตลาดดีเนี่ยถ้าพ่อลู่ท่าบ่เนาะพ่อลู่ท่าดูมีอะไรไหมพ่อลู่ท่าพ่อลู่ท่าพ่อลู่ท่าส่วนปูเก้าหน่อยบ่เนาะเปียดีเนี่ยเลยยี่โน่แกงดีแกงบ่เนาะแกงส่วนมาเราเอาเอ้ยเราเท่าลู่บ่เนาะไอ้ตัวเล็กมาจีนูเนี่ยบ่เนาะไอ้เนี่ยมามาเราชิมมาปูเก้าแกงเนาะ จ้องสาวบ่เนาะชิมมาปูเก้าแกงเนาะเนี่ยจ้องสาวเนี่ยเตียวเมย์บ่เนาะอะไรนี่เนาะซินซาท่าเลยบ่
ဒီမှာလဲလေအဲ့လိုမျိုးဒီဘော်ဒီပင်ဘွာအဲ့ဒီကအဲ့လိုအစီလေးတွေဟိုအောက်ကြတာကိုဖုံးဖုံးကလေအဲ့လိုမျိုးအိတ်လေးတွေထည့်ထားပြီးပွားပေးထားပြီးဖုံးပင်ထားလာတယ်အဲ့ဒါတကယ်လို့ဟိုပင့်ဆောင်ကျင်တယ်ဆိုလို့ရှိရင်လည်းကျွန်တော်တို့ကလှူပါတယ်လို့နော်အဲ့အတွက်လာရောက်ပင့်ဆောင်ကျင်တဲ့သူများအရှိရင်လည်းဒီပြေရွှေတောင်ပြန်ပိုက်တတ်မှာလာပြီးတော့ ဒီဖျားရတော့တော်တော်ကြီးကြာခဲ့ပြီပေါ့နော်ဆိုတော့အဲ့လိုမျိုးဆိုတော့မှဒီမှာအဲ့လိုဂျိုးရှစ်ခွင်လေးပါပေါ့နော်ပြီးရင်ကိုယ်ရွာကအဲဒီကိုအမျိုးအစွေလေးကိုခုနှစ်ရသားသမီးတွေပေါ့နော်အကုန်လုံးကိုအဲ့လိုကဆုံညောင်းရေးသုံးပွဲလေးလဲလှုပ်စီခြင်းနဲ့ဆန္ဒလည်းရှိတာပေါ့နော်အဲ့လိုမျိုးဆိုတော့ဟိုဥစားဖြစ်တာပေါ့ဒါလေးဒီဘော်ဒီညောင်မင်ကိစ္စကိုအဲ့လိုလေးလှုပ်ဖြစ်တ
ไอ้บอดี้ยางเป็นเนาะมายูยูหมอไอ้บอดี้ยางเป็นเยอะปัวบ่เนาะบอดี้ยางเป็นหาเอาไปลูจินน่ะไอ้สึกก็ไปลูจินน่ะยางเตลาไปลูกสู้ภิแล้วอาตุไม่ยังเปลี่ยนไม่ได้เลย ไม่ยังเปลี่ยนแปลงเลยสุดก็เลยเปลี่ยนมาเปลี่ยนแล้วว่าอีกทีนี่นะอะไรยังเตะลาล่ะบ่ไอ้บาพี่พี่จะน้อเทียนบ่จะน้อสิพี่เชนสิชิบุยเลือกเชนสิชิบุยเนาะอะไรยี่จีเลือกเทียนเลยมีรอพี่ฮาร์ดคู่บ่อ๋อไม่มาอย่างพี่เชนสิเลยตู้เย่พี่ฮาร์ดเลยมาแล้วบ่ถ้าจะเอาเลยไม่ยากเอาเตะลาล่ะบ่ไอ้มารู้ว่าส่วนตัวเราโวลี่เอ้ยกูงานเนี่ยมาช่วยดีบ้างเปล่าอ่ะที่ก็ อ่ะมาเรื่องเจ้าด่าเลยป่ะแล้วมันตัวรู้ประธานสภาบีอ่ะบีอ่ะเราได้เฉยหนัวฮ่าด่าตัวรู้ว่าโหรู้เยอะมาเลยอ่ะมุดคู่ลูกองค์นายมิวโก้ตัวรู้ว่ากูเบี้ยวเนี่ยแล้วกูว่าเลยได้ยูมาเบี้ยวเดี๋ยวมาในการงานละมาเบี้ยวตัวรู้ว่าเลยไอ้เย่ไอ้มาชีไอ้มิกรีชันอ่ะอ่ะรู้ว่าเราลงว่าต้องนอนเย่เลยเดี๋ยวมาตัวรู้ว่าเลยทำยาวดาวมีเต็มพิวเลยมั้งตัวรู้ว่าเลยไอ้รู้ว่าเบี้ยวเดี๋ยวมาโหเอ็งเลยรู้เ
干刚进了锅里啊，淋锅烧一样。那边面的时候，淋锅烧一样的家，啊，一样的家里头咯，啊，青烟的家伙，对没？啊，锅淋么油蛋的淋呀，淋呀糯的味。对吧？啊，阿龙有不？那这个锅，哦，不着关呀，昂锅，哦，锅你上马背的，啊，不过都不过面的。好咯，立马这个个，不少个人也进入过呗，哎，也拉开的，好咯。他嘞，古龙啊，没比较比不出来，没将这一代来把的，哎，古家的把路比较嘞，说了他带赛拿的，古古的 FC 呢嘞，古龙有对的呢，他哩要细的，那他哩所以呢，路的对，不要问下面你哪里手比较，就那右边了吧，就那咯，啊，爸爸没修，他说中路。外皮皮，南疆路外皮皮，南疆路外皮皮，我这边诶，就那过来带上来的，比我这边哇，那啥皮啊，好啦，今年阿土开来的，我这边诶，就那路啊，变麻巴好啦，变麻巴，变麻巴喏，阿拉过来细的细的呀呢，所以这个我买的也好，阿拉。接触点啊，我那过啊嘞，过赛前啊，过路前啊，说了嘞，接触点呢，比如我过多嘞，都都咩油嘞，都跑来撇大包喏，表面说嘛，沿路前啊，都养路边嘞说，你要是弄啊，钓呢钓，皮皮麻麻嘞，打过多油啊包喏，比如嘛，一路呗，这厂里啊嘛嘞，娘妹妹打赛前嘞，去那边一边东西包嘞，嘛肉骨拉开嘞，烂哩哩，泥哩烂哩，泥哩拉嘞，烂的小龙包，晒面包，晒面，边地哪里嘛嘞，赛前嘞包喏，地哪里嘛嘞，边喏。ยากก็ไปยาอยู่มาเกี่ยวมาที่นั่นเลยมาเลยใส่เช่นพยาวจะยาวนู่นเลยนู่นเลยใส่เช่นเนี่ยเออชิโนะไหนพี่เอ๋พี่เอ๋ต้องแต่ลีลาจีเด็กขาจ้าหรอเขาเดี๋ยวพอดีอารมณ์อยู่เตะหัวสุดามันรวยหัวลูกพี่เอ๋จ้าถ้าจะเอาเนี่ยจวกลีดีอยู่เลยบุรุษกายพี่เอ๋เลยพอดีจวกลีดูมันเป็นสิ่งลีลาอยู่เลสองนี่วิจาระอารมณ์อับเบี้ยงเลสองปีเดียวอับเบี้ยงโอ้สารุ่งเดียวได้ไม่ชี้จ้าวเลยฉะนั้นเราคู่จ้าหรออารมณ์อยู่เตะแม่ส่วนน้องตัวข้าพเจ้าเนี่ยพี่เอ๋สูบีมาเตะลูกใหญ่ลูกเบี้ยวแล้วก็ที่เสียเราเย่เบี้ยวพี่เราโอ้เตะคนยังเบี้ยวพี่เลยด้วยท่าเตะคนยังไอ้เราเสียเราพี่จะจีดูเลยชิวอะไร